ການກະເສດທີ່ສ້າງລາຍໄດ້ໄວ ເຮັດຫຍັງແດ່ຄັບພີ່ນ້ອງຄັບ? ສະຫວັດດີຄັບພີ່ນ້ອງຄັບ, ຜົມໜຸ່ມໂພໄຊ ຫົວໃຈມັກກະເສດຄັບ, ກະເສດເຊີງແລກປ່ຽນ, ມື້ນີ້ມາພໍ້ກັນຄືເກົ່າຄືເດີມນະຄັບ. ການກະເສດທີ່ສ້າງລາຍໄດ້ໄວໆ ຂຶ້ນຢູ່ກັບປັດໄຈຫຼາຍຢ່າງຄັບ, ບໍ່ວ່າຊິເປັນພື້ນທີ່, ແຫຼ່ງນ້ຳ, ຄວາມຮູ້, ຄວາມຊຳນານ ແລະກະການຕະຫຼາດຄັບ. ນີ້ຄືສິ່ງທີ່ຈຳເປັນ ແລະກະສຳຄັນ. ຄວາມຮູ້, ຄວາມຊຳນານ, ການຕະຫຼາດ ບໍ່ແພ້ພື້ນທີ່ ແລະກະແຫຼ່ງນ້ຳຄັບພີ່ນ້ອງຄັບ. ໂດຍທົ່ວໄປແລ້ວ ພືດຜັກໄລຍະສັ້ນ ແລະກະການລ້ຽງສັດຂະໜາດເລັກຄັບ. ໂດຍສ່ວນຕົວໜຸ່ມໂພໄຊວ່າ ຈະເປັນສິ່ງທີ່ໃຫ້ຜົນຕອບແທນເລັວ, ເລັວກວ່ານະຄັບ ການເຮັດນາ ແລະກະການປູກໄມ້ຜົນເລີຍທີດຽວນະຄັບ. ຈັ່ງໃດຈັ່ງວ່າຈັ່ງຊັ້ນຄັບພີ່ນ້ອງຄັບ, ມາຟັງກັນຄັບ. ພືດຜັກໄລຍະສັ້ນຄັບ ທີ່ສ້າງລາຍໄດ້ໄວນະຄັບ, ໜຸ່ມໂພໄຊໄດ້ມີໂອກາດໄປຖ່າຍທຳຢູ່ທາງປະທຸມລາຊະວົງສາຄັບ. ແຕ່ກີ້ເພິ່ນປູກມັນສຳປະຫຼັງຄັບ, ກະບໍ່ໄດ້ພາດພິງເນາະຄັບເນາະ ກ່ຽວກັບການປູກມັນ. ຕໍ່ມາຄັບ ເພິ່ນປັບປ່ຽນວິທີການໃນສ່ວນຂອງການກະເສດທີ່ເປັນພືດຜັກສວນຄົວ, ຂີງ, ຂ່າ, ຕະໄຄ, ໃບຜັກກູດ, ໂຫລະພາ, ຜັກບຸ້ງນະຄັບ, ປະມານນີ້ຄັບ, ຜັກສະຫຼັດ. ເອົາແບບພືດໄລຍະສັ້ນ, ເວົ້າງ່າຍໆ ພືດລົ້ມລຸກນະຄັບ, ສົ່ງຕະຫຼາດແບບບໍ່ພໍຂາຍນະຄັບ, ແທບບໍ່ພໍຂາຍເລີຍທີດຽວນະຄັບ. ເຮັດມາຕໍ່ເນື່ອງເປັນປີໜຶ່ງແລ້ວນະຄັບ ພີ່ນ້ອງກະເສດຕະກອນຫຼັງທຳໄຮ່ທຳນານີ້ ເພິ່ນວ່າ ຄືມັນໄດ້ຈັບເງິນຄູ່ມື້ ເວົ້າງ່າຍນະຄັບ. ນີ້ ຖ້າເກີດວ່າເຮົາປ່ອຍເປັນທີ່ລົກຮ້າງວ່າງເປົ່ານະຄັບ 4 5 6 ເດືອນນີ້ ກະຄືວ່ານັ້ນລະຄັບ ໄຮ້ປະໂຫຍດຄັບພີ່ນ້ອງ ໄຮ້ປະໂຫຍດ. ເພາະສະນັ້ນ ການທຳການກະເສດພືດຜັກທີ່ເປັນໄລຍະສັ້ນ ສາມາດທີ່ສ້າງລາຍໄດ້ໄວນະຄັບ. ມີຫຍັງນະຄັບ ກໍຄືນີ້ແຫຼະ ຜັກສະຫຼັດ. ຜັກສະຫຼັດນີ້ໃຫຍ່ເລັວຄັບພີ່ນ້ອງ, ເກັບກ່ຽວກໍໄດ້ເລັວ ປະມານບໍ່ເກີນ 2 ເດືອນນະຄັບ, ເດືອນກວ່າໆ ໄປເຖິງ 2 ເດືອນນີ້ ເກັບໄດ້ແລ້ວຄັບ ເກັບໄດ້ແລ້ວ. ຕະຫຼາດກໍມີຄວາມຕ້ອງການສູງ ໜ້າເຮັດນະຄັບ. ສອງ ຄືຜັກບຸ້ງ, ຜັກບຸ້ງນີ້ເດືອນດຽວຄັບ, ປູກງ່າຍ ໂຕໄວ ເກັບກ່ຽວໄດ້ພາຍໃນ 2-3 ອາທິດ 4 ອາທິດ ເດືອນໜຶ່ງເຕັມໆນີ້ເກັບໄດ້ແລ້ວນະຄັບ. ຕໍ່ມາຄືຜັກກວາງຕຸ້ງນະຄັບ, ອາຍຸການເກັບກ່ຽວກະເດືອນກວ່າໆນະຄັບ, 30 ເຖິງ 45 ມື້ ກະປະມານນີ້ນະຄັບ. ຕໍ່ໄປຄັບ ເຫັດຄັບ, ເຫັດຫຼາຍຊະນິດສາມາດເພາະ ແລະກະເກັບກ່ຽວໄດ້ພາຍໃນ 1 ເຖິງ 2 ເດືອນ, ບໍ່ວ່າຊິເປັນເຫັດນາງຟ້າ ເຫັດຂອນນະຄັບ, ເຫັດຂອນຂາວນີ້ປະມານນີ້ນະຄັບ. ແລະກະຖົ່ວງອກນະຄັບ, ໃຊ້ເວລາເພາະລ້ຽງປະມານ 3 ເຖິງ 5 ມື້ ກະສາມາດເກັບກ່ຽວໄດ້ແລ້ວ. ນີ້ເວົ້າເຖິງຖົ່ວງອກນີ້ກະໜ້າເຮັດເດ້ຄັບພີ່ນ້ອງ, 3 ເຖິງ 5 ມື້ນີ້ເປັນຖົ່ວງອກແລ້ວນະຄັບ. ການລ້ຽງສັດຂະໜາດເລັກຄັບ ທີນີ້ກະສາມາດທີ່ຈະສ້າງລາຍໄດ້ໄວຄືກັນນະຄັບ, ສ້າງລາຍໄດ້ໄວຄືກັນ, ບໍ່ວ່າຊິເປັນໄກ່ເນື້ອ, ໄກ່ເນື້ອນີ້ປະມານ 2 ເດືອນນະຄັບ, ເດືອນກວ່າໆ ເຖິງ 2 ເດືອນກໍສາມາດຈັບຂາຍໄດ້ແລ້ວຄັບ ໄກ່ເນື້ອນະຄັບ. 6 ເຖິງ 8 ສັບດາ ປະມານສັບດາໜຶ່ງກໍ 4 ອາທິດເນາະຄັບເນາະ. ໂອ້ ບໍ່ແມ່ນ ສັບດາໜຶ່ງນີ້ 7 ມື້ນະຄັບ, ເດືອນໜຶ່ງກໍ 4 ສັບດາ, ຖ້າ 8 ສັບດານີ້ກໍປະມານ 2 ເດືອນນະຄັບ ປະມານນີ້. ເປັດເນື້ອ ໄລຍະເວລາການລ້ຽງກໍໃກ້ຄຽງກັນນະຄັບ ກັບໄກ່ເນື້ອນະຄັບ ປະມານ 2 ເດືອນນະຄັບ. ຕໍ່ໄປຄັບ ສັດຂະໜາດເລັກທີ່ສ້າງລາຍໄດ້ໄວຄືປາສວຍງາມນີ້ນະຄັບ, ປາສວຍງາມ ບາງຊະນິດກະເພາະພັນ ແລ້ວກະຈຳໜ່າຍໄດ້ພາຍໃນບໍ່ກີ່ເດືອນນະຄັບ. ຈິ້ງຫຼີດຄືກັນຄັບພີ່ນ້ອງ, ໃຊ້ໄລຍະເວລາລ້ຽງປະມານ 2 ເດືອນເນາະ ປະມານນີ້ ສາມາດຈັບຂາຍໄດ້ແລ້ວ. ຕະຫຼາດກໍມີຄວາມຕ້ອງການສູງນະຄັບ. ເລາະໄປເບິ່ງຕິຄັບຕະຫຼາດ ວ່າອີ່ຫຍັງຂາດແດ່. ຈິລໍ ຈິຫຼີດນະຄັບ, ຕັກກະແຕນດຽວນີ້ຄ່ອນຂ້າງທີ່ບໍ່ຄ່ອຍຫຼາຍ. ແຕ່ກີ້ຊ່ວງໜຸ່ມໂພໄຊໄປຖ່າຍທຳໃໝ່ໆ ໂອ້ ຕັກກະແຕນນີ້ລ້ຽງຫຼາຍນະຄັບ, ວາງຕາມຕະຫຼາດເຕັມນະຄັບ. ບາງເທື່ອບາງທີກໍຂາຍບໍ່ອອກ. ດຽວນີ້ກໍຖືວ່າຕັກກະແຕນເລີ່ມອຶດແລ້ວ, ຈັກໜ່ອຍກໍກັບມາລາຄາດີອີກນະຄັບ ຄິດວ່າຄັບ. ເອົາ ປັດໄຈທີ່ສຳຄັນນະຄັບ ທີ່ຊ່ອຍໃຫ້ສ້າງລາຍໄດ້ຈາກການກະເສດໄດ້ເລັວ ກໍຄືການເລືອກຊະນິດພືດ ຫຼືວ່າສັດທີ່ຕະຫຼາດມີຄວາມຕ້ອງການສູງຄັບ, ຈະຊ່ອຍໃຫ້ຂາຍຜົນຜະລິດໄດ້ເລັວ ແລະກະງ່າຍນະຄັບ. ອັນຕໍ່ມາຄືການຈັດການທີ່ດີ ດູແລເອົາໃຈໃສ່ການໃຫ້ປຸ໋ຍ ຫຼືວ່າອາຫານຂອງພືດທີ່ເໝາະສົມນະຄັບ. ການປ້ອງກັນໂລກມະແລງ ແລະກະຈະຊ່ອຍໃຫ້ຜົນຜະລິດມີຄຸນນະພາບ ແລະກະໄດ້ຜົນຜະລິດທີ່ດີໄດ້ນະຄັບ. ຊ່ອງທາງການຕະຫຼາດຄັບ ມັນກະມີຫຼາຍຄັບ ຂາຍສົ່ງ ຂາຍປີກ ຂາຍອອນລາຍ ຈະຊ່ອຍໃຫ້ລະບາຍຜົນຜະລິດໄດ້ເລັວນະຄັບ. ການໂພສຄູ່ມື້ ການປະຊາສຳພັນ ດຽວນີ້ໂຊຊຽວມີເດຍນີ້ມີບົດບາດຫຼາຍນະຄັບ ໃນການສ້າງຕົວຕົນນີ້ກະຖືວ່າເປັນບົດບາດໜຶ່ງຂອງການທຳການຕະຫຼາດທີ່ໜ້າສົນໃຈໃນຍຸກຂໍ້ມູນຂ່າວສານໂຊຊຽວມີເດຍນະຄັບ. ການວາງແຜນການຜະລິດຄັບ ການວາງແຜນລອບການປູກ ຫຼືວ່າລ້ຽງ ໃຫ້ມັນສອດຄ່ອງກັບຄວາມຕ້ອງການຂອງຕະຫຼາດ ເອົາຕະຫຼາດນຳການຜະລິດ ເອົາການຜະລິດນຳການຕະຫຼາດ ທັງສອງຢ່າງນີ້ມີປັດໄຈເກື້ອກູນກັນ ຈະຊ່ອຍລົດຄວາມສ່ຽງຂອງລາຄາທີ່ຕົກຕ່ຳໄດ້. ຢ່າໄປເຮັດຫຼາຍຄັບ ເຮັດທີລະເລັກທີລະໜ້ອຍເນາະນະຄັບ ປະສົມປະສານກັນໄປນະຄັບ. ການທຳການກະເສດທຸກຢ່າງນະຄັບ ມັນກະທຳມະດາຄັບ ມັນກະມີຄວາມສ່ຽງເປັນທຳມະດາ. ຖ້າເກີດວ່າສິນຄ້າຫຼາຍ ລາຄາອາດຈະລົດຫຼັ່ນຕາມລົງມາ ມັນກະເປັນໄປໄດ້ນະຄັບ. ຈັ່ງໃດກະແລ້ວແຕ່ ກະຄວນສຶກສາຂໍ້ມູນ ແລະກະຕຽມຄວາມພ້ອມກ່ອນການເລີ່ມຕົ້ນຄັບ ເພາະວ່າລາຄາຜົນຜະລິດທາງການກະເສດອາດຈະມີການປ່ຽນແປງໄດ້ຕາມລະດູການ ແລະກະກົນໄກການຕະຫຼາດນະຄັບ. ນີ້ຄືເລື່ອງລາວກ່ຽວກັບການທຳການກະເສດນະຄັບ ໃນແນວຄິດຂອງຜົມ ໜຸ່ມໂພໄຊ ຢາກນຳສະເໜີໃຫ້ພີ່ນ້ອງແຟນລາຍການທີ່ເຄົາລົບຮັກທຸກທ່ານຄັບ ໄດ້ຟັງກັນໃນທັດສະນະຄະຕິມຸມມອງນະຄັບ. ຢ່າງພື້ນທີ່ທີ່ພີ່ນ້ອງເຫັນຢູ່ໝ່ອງນີ້ນະຄັບ ເປັນພື້ນທີ່ການທຳການກະເສດລະດູແລ້ງນະຄັບ. ເບິ່ງຕິລະຄັບ ນ້ຳບໍ່ຫຼາຍ ອັນນີ້ບໍ່ມີແຫຼ່ງນ້ຳຄັບ ບໍ່ມີແຫຼ່ງນ້ຳຈາກການຂຸດບໍ່ ແຕ່ວ່າເກີດຈາກການຂຸດເຈາະບໍ່ບາດານນະຄັບ. ນີ້ຖ້າເພິ່ນໃຊ້ໃນຮູບແບບຂອງການຂຸດບໍ່ນະຄັບ ກວ້າງຍາວເປັນສີ່ຫຼ່ຽມຜືນຜ້າ ຫຼືວ່າເປັນມົນທົນທີ່ມີແຫຼ່ງນ້ຳເປັນສະນ້ຳນະຄັບ ບັນຍາກາດອາດຈະບໍ່ເປັນຈັ່ງຊີ້ກະເປັນໄປໄດ້ ອາດຈະຂຽວຊະອຸ່ມຊຸ່ມເຢັນນະຄັບ. ນີ້ສັງເກດຄັບ ເຖິງແມ້ວ່າຈະເປັນຍາມແລ້ງ ແຕ່ວ່າຮູບແບບຂອງການຂຸດສະບໍ່ທີ່ພີ່ນ້ອງເຫັນຢູ່ໃນຂະນະນີ້ ມັນກະຍັງມີນ້ຳຫຼົງເຫຼືອຄັບ ຄວາມຊຸ່ມເຢັນກະຍັງມີຢູ່ນະຄັບ. ເອົາຕາມພື້ນທີ່ຂຸດ ມັນກະອາດຈະເປັນຮູບຫົວໃຈ ຮູບໃບໂພ ຫຼືວ່າອັນໃດກະແລ້ວແຕ່ ກະຕາມພື້ນທີ່ຂອງທຳເລຂອງພີ່ນ້ອງບ້ານເຮົານະຄັບ. ເພາະວ່າທຳມະຊາດຂອງສະ ທຳມະຊາດຂອງຫ້ວຍໜອງຄອງບຶງ ຈິງໆແລ້ວມັນບໍ່ແມ່ນສີ່ຫຼ່ຽມຜືນຜ້າ ຫຼືວ່າສີ່ຫຼ່ຽມຈະຕຸລັດແຕ່ຢ່າງດຽວທີ່ເປັນຮູບຊົງທີ່ແບບກວ້າງຍາວສ່ຳກັນນະຄັບ. ມັນກະແລ້ວແຕ່ຕາມພື້ນທີ່ ພີ່ນ້ອງສາມາດທີ່ຈະເຮັດໄດ້ນະຄັບ. ອາດຈະເປັນຮູບຝ່າມືກະເປັນ ນີ້ ຕັ້ງແຕ່ແປງນີ້ເພິ່ນກະຍັງປູກອະງຸ່ນນະຄັບ ກັບເອີ້ນວ່າບັກບວບນະຄັບ ບັກບວບ ປະສົມປະສານໄມ້ປ່າ ໄມ້ຜົນ ໄມ້ເສດຖະກິດນະຄັບ ຢູ່ສະນ້ຳໜອງນານະຄັບ ແບບງ່າຍໆນະຄັບ. ໝ່ອງນີ້ຄືບ້ານສວນໜຸ່ມໂພໄຊນະຄັບ ນີ້ທີ່ພີ່ນ້ອງເຫັນຢູ່ໃນຂະນະນີ້ນະຄັບ ເປັນພາບມຸມສູງນະຄັບ ເປັນເຟື້ອຍຍາວນະຄັບ. ນີ້ສັງເກດເດີພີ່ນ້ອງເດີ ນີ້ຄັບ ຂຽວຊະອຸ່ມຊຸ່ມເຢັນນະຄັບ ມາໝ່ອງນີ້ ນີ້ຄັບ ໝ່ອງອື່ນນີ້ປຽບທຽບເບິ່ງເດ້ຄັບ ເປັນແລ້ງໆແຫ້ງໆເດ້. ໝ່ອງນີ້ຊິເປັນແບບຂຽວໆນະຄັບ ເປັນຂຽວໆ ແມ່ນເບິດຄັບ ບ້ານສວນຍາດພີ່ນ້ອງ. ນີ້ຄືບໍລິເວນພາຍໃນບ້ານ ບ້ານສວນກະເສດທຳທີ່ໜຸ່ມໂພໄຊຢູ່ນະຄັບ. ກະດຽວນີ້ກະເລີ່ມທຳການກະເສດແບບປະສົມປະສານ ໄມ້ປ່າ ໄມ້ຜົນ ໄມ້ເສດຖະກິດນະຄັບ ລ້ຽງກົບ ກຸ້ງ ຫອຍ ປູ ປາ ຂຶ້ນມາແລ້ວ ຫຼາຍແລ້ວເນາະນະຄັບ. ນີ້ສັງເກດນະຄັບ ຖ້າເກີດວ່າຕົ້ນໄມ້ ແມ່ນຊິເປັນຍາມແລ້ງກະຕາມແຕ່ ຖ້າເກີດວ່າຖືກນ້ຳນີ້ ຈັ່ງໃດກະຂຽວດີຄັບ ຂຽວຊະອຸ່ມຊຸ່ມເຢັນ. ພື້ນທີ່ໝ່ອງນີ້ກະເປັນຮູບແບບຂອງການລ້ຽງໄກ່ ຟາມໄຂ່ຂອງເພິ່ນ ໝ່ອງຫຼັງຄາສີຂາວໆນີ້ ໝ່ອງຟາມໄກ່ເພິ່ນນະຄັບ ມຸງສັນໄທນະຄັບ ຢູ່ທາງປະທຸມລາດນະຄັບ ຟາມໄກ່ໄຂ່ປະທຸມລາດ. ກະນີ້ແຫຼະຄັບ ເອີ້ນວ່າການທຳການກະເສດນີ້ ຖ້າເປັນໄປໄດ້ໃຫ້ມີຮູບແບບຂອງປະສົມປະສານນີ້ ມັນກະລົດຄວາມສ່ຽງຂອງການຂາດທຶນໄດ້ຫຼາຍນະຄັບ. ນີ້ເບື້ອງຫຼັງຂອງການເຮັດບໍ່ໂຊລາເຊວເພິ່ນເນາະນະຄັບ ບໍ່ໂຊລາເຊວ ກະເປັນບັນຍາກາດ ການທຳການກະເສດນະຄັບ ອັນໃດກໍແລ້ວແຕ່ຄັບ ຖ້າເກີດວ່າເຮົາມີການວາງລະບົບນ້ຳໄດ້ດີ ມີການຄັດເລືອກຄັດສັນ ການວາງແຜນ ການວາງລະບົບຕັ້ງແຕ່ພັນຂອງພືດນະຄັບ ຫຼືວ່າພັນຂອງສັດ ຄັນເຮົາວາງແຜນດີຄັບ ລະບົບຕ່າງໆ ມັນກໍຈະເຂົ້າສູ່ຮ່ອງສູ່ຮອຍລະບົບຂອງການທີ່ເກື້ອກູນຊຶ່ງກັນແລະກັນໄດ້ຢ່າງລົງຕົວນະຄັບ. ກໍເປັນເລື່ອງທີ່ໜ້າເຮັດຢູ່ເດ້ ໜຸ່ມໂພໄຊວ່າ ກ່ຽວກັບການກະເສດເນາະນະຄັບ. ການກະເສດເນີ້ຍ ເຮັດຫຍັງຫຼາຍຢ່າງຄັບ ແຕ່ວ່າຢ່າໄປຫັກໂຫມ ຕ້ອງຄ່ອຍເປັນຄ່ອຍໄປນະຄັບ ຂອງການທຳການກະເສດຄັບ. ຈິງໆແລ້ວນະຄັບ ຢາກເວົ້າສູ່ພີ່ນ້ອງຟັງວ່າ ຫຼັກການທຳການກະເສດໃຫ້ມີຄວາມໝັ້ນຄົງ ຕ້ອງອາໄສຫຼັກການນະຄັບ ຫຼາຍຢ່າງທີ່ເຊື່ອມໂຍງກັນຄັບພີ່ນ້ອງ. ມີຫຍັງແດ່? ຢ່າງແລກເລີຍຄັບ ການເພິ່ງພາເຈົ້າຂອງ ແລ້ວກໍລົດຄວາມສ່ຽງຄັບ. ເປັນຫຍັງຈັ່ງວ່າຈັ່ງຊັ້ນ? ການປູກພືດ ແລະກະການລ້ຽງສັດຫຼາຍຊະນິດ ມັນກະເປັນການກະຈາຍຄວາມສ່ຽງ ເປັນຄວາມສ່ຽງທີ່ມັນບໍ່ກະຈຸກຕົວຈົນເກີນໄປນະຄັບ. ຫຼຸບບັກຫອຍຍັງບັກແຕງໂມ ຫຼຸບບັກແຕງໂມກໍຍັງບັກຟັກບັກແຟງ ກໍວ່າກັນໄປຄັບ. ເພາະວ່າຈິງໆແລ້ວ ຄວາມສ່ຽງທີ່ເກີດຈາກລາຄາຜົນຜະລິດພາກການກະເສດນັ້ນ ມັນຕົກຕ່ຳໄດ້ ມີຂຶ້ນມີລົງ ເວົ້າງ່າຍໆ. ການລະບາດຂອງໂລກ ແລະກະມະແລງໃນພືດ ຫຼືວ່າສັດ ມັນກະບໍ່ຄືກັນ. ການມີຜົນຜະລິດນະຄັບ ທີ່ຫຼາກຫຼາຍ ມັນກະເຮັດໃຫ້ລາຄານີ້ຕົກຕ່ຳ ມັນກະເປັນໄປໄດ້ ເກື້ອກູນກັນເບິດຄັບ. ອັນໃດກໍແລ້ວແຕ່ກ່ຽວກັບການທຳການກະເສດນະຄັບ ກະຄືເວົ້າງ່າຍວ່າ ວາງລະບົບດີໆຄັບ ເລື່ອງນ້ຳເລື່ອງໃນນະຄັບ ເມລັດພັນ ການຕະຫຼາດ ສະພາບພື້ນທີ່ນະຄັບ ສຶກສາເບິ່ງດີໆຄັບພີ່ນ້ອງຄັບ ເພື່ອການທຳການກະເສດໃຫ້ມີຄວາມໝັ້ນຄົງ ສ້າງລາຍໄດ້ນະຄັບ. ທີ່ພີ່ນ້ອງເຫັນຢູ່ໃນຂະນະນີ້ນະຄັບ ເປັນບໍ່ກົບນະຄັບພີ່ນ້ອງ ນີ້ບໍ່ກົບ ຂາຍປີລະເປັນລ້ານນະຄັບ ລ້ານເງິນເລີຍຄັບ. ນີ້ຄັບ ເປັນສູນເພາະພັນກົບ ກົບຈານປະສົມກັບກົບນາ ເວົ້າງ່າຍ ເປັນກົບພັນປະສົມຄັບ ເປັນກົບພັນປະສົມ. ໜຸ່ມໂພໄຊໄດ້ມີໂອກາດໄປຖ່າຍທຳນະຄັບ 30-40 ບໍ່ຄັບ ເປັນບໍ່ດິນທັງນັ້ນເລີຍ ຢູ່ຂ້າງໆສວນຢາງພາລາ ເຮັດມາຕັ້ງແຕ່ລຸ້ນປູ່ຍ່າຕາຍາຍນະຄັບ ຂອງການລ້ຽງກົບນະຄັບ. ດຽວນີ້ເປັນການຂາຍຮວກກົບ ເປັນການຂາຍລູກກົບໄປໃຫ້ພີ່ນ້ອງເປັນກົບເນື້ອໃນການລ້ຽງຕໍ່ຍອດຕໍ່ໄປນະຄັບ. ແຕ່ວ່າເລື່ອງລາວຂອງກົບເນື້ອ ກົບພໍ່ພັນແມ່ພັນ ເພິ່ນຊິບໍ່ຄ່ອຍເນັ້ນປານໃດ ເພາະວ່າບໍ່ຄູ່ກັນຄັບ. ເພາະສະນັ້ນ ຖ້າເອົາເປັນກົບນ້ອຍ ເປັນແສນໆໂຕຄັບ ໂດຍສະເພາະພີ່ນ້ອງທາງປະເທດເພື່ອນບ້ານ ກໍມາເອົາກົບໝູ່ນີ້ ນີ້ກໍສ້າງລາຍໄດ້ໄດ້ຄືກັນນະຄັບ. ຖືວ່າໜ້າສົນໃຈຄັບ ກ່ຽວກັບການທຳການກະເສດ. ມາແປງນີ້ຄັບ ກໍເປັນແປງບັກອືນະຄັບ ແປງບັກອື ກະເສດຫຼັງນານະຄັບ ໝ່ອງນີ້ນະຄັບ. ນີ້ຄືແຫຼ່ງນ້ຳ ແຫຼ່ງນ້ຳສາທາລະນະນະຄັບ ຢູ່ທາງໂຊນອຳນາດຈະເລີນນະຄັບ. ແຫຼ່ງນ້ຳນີ້ ແຫຼ່ງນ້ຳຍາມແລ້ງເດ້ຄັບພີ່ນ້ອງ. ໝ່ອງນີ້ເປັນການປູກແຕງແຄນຕາລູບ ພື້ນທີ່ປະມານ 3-4-5 ໄຮ່ນະຄັບ. ນ້ຳນີ້ຜັນມາຕັ້ງແຕ່ຄອງເລີຍ ງ່າຍຄັບ. ຖ້າເປັນລັກສະນະແບບນີ້ ມັນກໍເປັນການກະເສດທີ່ບໍ່ສ່ຽງຕໍ່ການຂາດທຶນປານໃດນະຄັບ ກ່ຽວກັບເລື່ອງລາວຂອງນ້ຳທ່າເພື່ອການກະເສດນະຄັບ. ນີ້ຄັບ ແປງນາເພິ່ນ ໄມ້ຢູຄານະຄັບ. ນີ້ແປງແຕງແຄນຕາລູບນະຄັບ ແຕງແຄນຕາລູບນະຄັບ. ມີບໍລິສັດຮັບຊື້ ຄັນແນວນີ້ມັນກໍງ່າຍຄັບພີ່ນ້ອງ ງ່າຍໆ. ມີບໍລິສັດຮັບຊື້ ມັນກໍມີສະຖານທີ່ລະບາຍອາກາດໄດ້ ລະບາຍການຕະຫຼາດໄດ້ນະຄັບ ນະຄັບ. ບໍ່ອຶດນ້ຳຄັບ ສູບຜັນລົງມາ. ກະເສດຍາມນີ້ ຖ້າເກີດວ່າຍາມແລ້ງນະຄັບ ເວົ້າງ່າຍຄືການຜັນນ້ຳມາຈະຍົກຮ່ອງນະຄັບ ຍົກຮ່ອງຂຶ້ນ ປ່ອຍນ້ຳໄປຕາມຮ່ອງ ຊຶມໄປຫາ ພືດຜັກສວນຄົວ ການກະເສດໄດ້ເປັນຢ່າງດີນະຄັບ. ນີ້ເປັນການຍົກລ່ອງຂຶ້ນ ປູກໃນສັນລ່ອງນະຄັບ ແຕງໄທ. ປານນີ້ເພິ່ນຄືຊິເກັບແລ້ວ ວ່າຊິເກັບຊ່ວງເດືອນເມສາຍົນ. ໝຸ່ມຜູ້ໃຊ້ມີໂອກາດໄປຖ່າຍຕັ້ງແຕ່ເດືອນມີນາຄົມ ເພິ່ນວ່າອີກເດືອນກວ່າໆກໍເກັບແລ້ວ. ເສຍດາຍນະຄັບ ບໍ່ໄດ້ພາພີ່ນ້ອງໄປເບິ່ງອີກຮອບໜຶ່ງ. ມາແປງນີ້ນະຄັບ ເປັນຄວາມອົບອຸ່ນກ່ຽວກັບເລື່ອງລາວຂອງກະເສດໂຄກໜອງນາຟາມນະຄັບ ຢູ່ທາງປະທຸມລາດຄັບ. ນີ້ຄັບ ກິດຈະກຳວັນວ່າງຂອງຄອບຄົວ ພາລູກເຕົ້າເຫຼົ່າຫຼານນະຄັບ ມາຊົມສວນພາກການກະເສດນະຄັບ ຍາມແລ້ງ ຢູ່ໄຮ່ຢູ່ນາ ອາກາດດີນະຄັບ ກິນປູກິນປາ ຕົກເບັດ ຕຳບັກຫຸ່ງແຊບໆຄັບ ກິນເຂົ້າຢູ່ນາ ເພິ່ນວ່າກິນເຂົ້າແຊບ. ພີ່ນ້ອງສັງເກດໄດ້ວ່າ ພື້ນທີ່ບໍລິເວນຂ້າງໆຕ່າງກັນບໍ່ຄັບ? ໝ່ອງໃດມີນ້ຳຈະມີຄວາມຊຸ່ມເຢັນ, ໝ່ອງໃດມີນ້ຳ ການຈະເລີນເຕີບໂຕຂອງພືດຜັກສວນຄົວນະຄັບ ໄມ້ປ່າ ໄມ້ຜົນ ໄມ້ເສດຖະກິດ ກໍພອຍໄດ້ຮັບຄວາມຊຸ່ມເຢັນໄປຕາມໆກັນຄັບພີ່ນ້ອງ. ນີ້ຄັບ ແລ້ວກໍການຂຸດບໍ່ຂອງເພິ່ນນີ້ ພີ່ນ້ອງສັງເກດເດີວ່າຈະເປັນການຂຸດແບບຕາມພື້ນທີ່ ການຄົດໂຄ້ງ ຄວາມລາດອຽງຂອງສະຂອງບໍ່ນະຄັບ. ນີ້ຄັບ ເປັນງົບສ່ວນຕົວຂອງເພິ່ນເດ້ ແຕ່ວ່າອອກແບບໄດ້ດີແຮງຄັບພີ່ນ້ອງນະຄັບ. ມີຂອດ ມີວັງ ມີຮູບແບບຂອງບໍ່ທີ່ມີມິຕິຂອງການອຸ້ມນ້ຳຢູ່ນ້ຳນະຄັບ. ມັນກໍຊຸ່ມເຢັນຄັບ ແບບນີ້ ປ່າກໍແກ່ນ ຕົ້ນໄມ້ກໍຈະເລີນເຕີບໂຕໄດ້ດີເນາະນະຄັບ. ນີ້ການທຳການກະເສດ ຖ້າເຮົາວາງແຜນເປັນຄັບ. ໜຸ່ມໂພໄຊວ່າ ກະເສດຍາມແລ້ງນີ້ ຖ້າເກີດວ່າໄດ້ນ້ຳທ່າທີ່ມີຄວາມພໍເໝາະ ພືດຜັກ ທັນຍາຫານຕ່າງໆ ມັນກໍຊຸ່ມເຢັນຄັບ. ໂດຍສ່ວນຕົວໜຸ່ມໂພໄຊວ່າມັນເດັ່ນກວ່າຍາມແລ້ງ ໂອ້ ເດັ່ນກວ່າຍາມຝົນພຸ້ນແຫຼະນະຄັບ. ເຮັດກະເສດຫຼັງນາຍາມແລ້ງ ຄືມັນງາມນະຄັບ ມັນເດັ່ນ ເພາະວ່າໝ່ອງອື່ນແລ້ງເດ້ນະຄັບ ພີ່ນ້ອງສັງເກດເດີ ນີ້ຄັບ ພື້ນທີ່ຂ້າງໆ ສວນນີ້ເປັນສວນບັກພ້າວເດ້ຄັບ ບັດນີ້ ມະພ້າວນ້ຳຫອມ ປູກມາແລ້ວ 4-5 ປີ ເປັນໝາກເປັນຜົນແລ້ວຄັບພີ່ນ້ອງນະຄັບ. ສວນນີ້ຢູ່ທາງອຸບົນ ເປັນໝາກເປັນຜົນແລ້ວ ແຫຼ່ງນ້ຳກໍເປັນປັດໄຈ ແລະກໍສິ່ງທີ່ສຳຄັນນະຄັບ. ສວນບັກພ້າວເປັນຫຼາຍໆຮ້ອຍຕົ້ນນະຄັບ ນີ້ດີແດ່ນະຄັບ ເພາະວ່າມັນຈະມີແຫຼ່ງນ້ຳສາທາລະນະປະໂຫຍດນະຄັບ ທີ່ຢູ່ໃກ້ໆສວນບັກພ້າວ ພຽງແຕ່ວ່າເຮົາຜັນນ້ຳອອກມາຈາກບໍ່ນະຄັບ ກໍໄຫຼເຂົ້າສູ່ຄອງໃສ່ໄກ່ສວນບັກພ້າວໄດ້ງ່າຍນະຄັບ. ແລ້ວກໍກະເສດປະສົມປະສານ ຖ້າແນວນີ້ມັນກໍເປັນຕາເຮັດເດ້ ໜຸ່ມໂພໄຊວ່ານະຄັບ ເປັນຕາເຮັດຄັບ. ເກັບກັກນ້ຳ ກະຈາຍຄວາມຊຸ່ມເຢັນນະຄັບ ບັກພ້າວ ຫຼືວ່າແມກໄມ້ນານາພັນ ຖ້າມີແຫຼ່ງນ້ຳ ມີພື້ນທີ່ໃຫ້ປາຢູ່ນະຄັບ ພື້ນທີ່ທຳເລຂອງພືດສີຂຽວກໍຈະເລີນເຕີບໂຕໄດ້ດີ. ການຍ່ອຍສະຫຼາຍຂອງພືດ ຂອງປຸຍ ມັນກໍມີຄວາມສົມບູນຂຶ້ນຫຼາຍກວ່າເກົ່າ ຫຼາຍກວ່າເກົ່ານະຄັບ. ນີ້ສວນບັກພ້າວເປັນຫຼາຍໆໄຮ່ເນາະນະຄັບ ຫຼາຍໆຕົ້ນ ເຮັດນາກະເສດປະສົມປະສານນຳ ມີສວນປ່ານຳນະຄັບ ແບບລຽບງ່າຍ. ກະເສດມີແຕ່ໄດ້ຄັບ ໂດຍສ່ວນຕົວນະຄັບ ໄດ້ຄວາມຜ່ອນຄາຍ ໄດ້ພາກພູມໃຈ ໄດ້ແຫຼ່ງອາຫານ ໄດ້ແຫຼ່ງລາຍໄດ້ ກຳໄລແບ່ງປັນນະຄັບ. ນີ້ຄັບ ບັນຍາກາດຍາມແລ້ງເນາະ ຖ້າເກີດວ່າ ຄືວ່ານັ້ນລະ ຖ້າບໍ່ໄດ້ຮັບນ້ຳມັນກໍແຫ້ງຄັບ ອັນໃດກໍແລ້ວແຕ່ນະຄັບ. ອັນນີ້ເປັນການທົດສອບພື້ນທີ່ມຸມສູງໜ້ອຍໜຶ່ງ ຖ້າເປັນຊຸມຊົນເມືອງ ປ່າປູນ ຫຼືວ່າໂຄງສ້າງພື້ນຖານຕ່າງໆ ກະຄ່ອນຂ້າງທີ່ຈະມີຫຼາຍຂຶ້ນກວ່າຊົນນະບົດນະຄັບ. ເປັນເລື່ອງທີ່ໜ້າຄິດຄັບ ກ່ຽວກັບການທຳການກະເສດແບບໃດໃຫ້ມີຄວາມໝັ້ນຄົງ ມີຄວາມມັ່ງຄັ່ງ ແລ້ວກະມີຄວາມຍັ່ງຍືນ ກ່ຽວກັບການທຳການກະເສດໃຫ້ດົນທີ່ສຸດ ສົມບູນທີ່ສຸດ ກໍມີແນ່ແຕ່ລະຄັບ ກໍມີແນ່ນີ້ລະນະຄັບ ກະເສດປະສົມປະສານເທົ່ານັ້ນນີ້ລະ ຈະເປັນຕົວເລືອກ ແລ້ວກະທາງຊ່ອຍໃຫ້ພີ່ນ້ອງບ້ານເຮົາມີຢູ່ມີກິນນະຄັບ. ຖ້າເປັນຍາມແລ້ງນະຄັບ ພີ່ນ້ອງສັງເກດແຜງໂຊລາເຊວນີ້ຊິໄດ້ປຽບຫຼາຍເດ້ ໜຸ່ມໂພໄຊວ່າ ມັນໄດ້ປຽບຈັ່ງໃດ ຄືຖ້າມີແສງແດດ ນ້ຳທ່ານີ້ໄຫຼດີແຮງນະຄັບ ປ່ອຍໃສ່ພືດຜັກສວນຄົວໄຫຼຕາດໆພຸ້ນແຫຼະນະຄັບ. ສວນນີ້ຄືກັນນະ ເພິ່ນໃຊ້ໂຊລາເຊວຜັນລົງໄຮ່ນາຂ້າງໜອງສາ ຫຼັງພືດການເກັບກ່ຽວ ເຮັດນາເຂົ້າແລ້ວກະປ່ອຍນ້ຳລົງໄຮ່ນາ ລ້ຽງປາເສີຍຕຸ້ຍຄັບ ກິນຕໍ່ເຟືອງນະຄັບ ເປັນປາກິນພືດງ່າຍ ບໍ່ຕ້ອງຊື້ອາຫານກະສອບມາກມາຍນະຄັບ. ໝ່ອງນີ້ພັດປູກໄມ້ປ່ານະຄັບ ໄມ້ຍຸງ ໄມ້ຍາງ ໝ່ອງນີ້ຄັບ ທີ່ພີ່ນ້ອງເຫັນຢູ່ໃນຂະນະນີ້ແຫຼະນະຄັບ ກໍດີໄປຢ່າງໜຶ່ງ. ສວນນີ້ເປັນສວນຂອງປ້າແປ໋ວນະຄັບພີ່ນ້ອງ ທາງອຸບົນ. ບາດນີ້ເຮັດກະເສດປະສົມປະສານນີ້ນະ ຄອງໃສ່ໄກ່ເຕັມ ມີແຕ່ປູແຕ່ປາແໜ້ນອຶ້ງຕຶງຄັບພີ່ນ້ອງຄັບ. ພືດຜັກສວນຄົວມີຄົບນະຄັບ. ສ່ວນມາທາງພີ້ເປັນລົບບຸລີ ພື້ນທີ່ທາງລົບບຸລີນີ້ ອຳເພີໄຊບາດານນີ້ ໜຸ່ມພໍ່ໄຊໄປເຫັນນີ້ ດິນເພິ່ນຈະຂຽວຄ້ຳ ດິນດຳນ້ຳສົ້ມຄັບ. ເປັນພື້ນທີ່ທີ່ເໝືອນ ຈາກການເດີນທາງຂອງໜຸ່ມພໍ່ໄຊ ຈະເປັນເໝືອນລົງເຂົາເປັນແອ່ງນະຄັບ. ຄັນແມ່ນດິນບໍລິເວນບ້ານ ເອີ້ນວ່ານາຕີນບ້ານນະຄັບ ເຮັດຫຍັງກໍງາມ. ນີ້ຄັບ ບັນຍາກາດບ້ານສວນສະບາຍໆ ຂອງທາງພີ່ນ້ອງທາງອຸບົນ ມີໂອກາດໄປຖ່າຍທຳຢູ່ທາງປະທຸມລາດເຮົາ ພື້ນທີ່ສາຍນ້ຳ ແຫຼ່ງນ້ຳ ກ່ຽວກັບການທຳການກະເສດ ເປັນເລື່ອງທີ່ສຳຄັນຂອງການປູກພືດຜັກສວນຄົວ ແບບສ້າງລາຍໄດ້ໃຫ້ມີຄວາມໝັ້ນຄົງມັ່ງຄັ່ງ ເກີດຄວາມຍັ່ງຍືນນະຄັບ. ເອົາ ຄລິບໜ້າພໍ້ກັນໃໝ່ເດີພີ່ນ້ອງເດີນະຄັບ. ມື້ນີ້ຜົມໜຸ່ມໂພໄຊນະຄັບ ຂໍກ່າວຄຳວ່າຢູ່ດີມີແຮງ ຮັກແພງແບ່ງປັນ. ສ່ວນພື້ນທີ່ໝ່ອງນີ້ກໍລ້ຽງປາໃນນາເຂົ້າ ເປັນຕາອອນຊອນອີກແລ້ວຄັບພີ່ນ້ອງ ເປັນຕາອອນຊອນອີກແລ້ວ. ບໍ່ຢາກຈາກຈົນແລ້ວ ເວລານັ້ນກໍມາໄລ່ ບໍ່ຢາກໄກພີ່ນ້ອງ ເວລານັ້ນກໍລະແມ່ນຈົນມາ ຈົນມານະຄັບ. ສຳບາຍດີທຸກທ່ານຄັບ ຄລິບໜ້າພໍ້ກັນໃໝ່ ຢູ່ດີມີແຮງສູ່ຜູ້ສູ່ຄົນຄັບ. ຂອບພະຄຸນທຸກການຕິດຕາມຮັບຊົມຢູ່ໃນຂະນະນີ້ ດ້ວຍດີສະເໝີມາ. ກະເສດຫຼັງນາ ກະເສດຫຼັງບ້ານ ກະເສດງ່າຍໆ ເຮັດຢູ່ເຮັດກິນນະຄັບ ມີກິນ ມີຢູ່ ມີໃຊ້ ໃຫ້ຄວາມຮົ່ມເຢັນ ສະໂລແກນຂອງການທຳການກະເສດນະຄັບ. ນີ້ບັນຍາກາດຍາມເຂົ້າຊຸມຢູ່ທົ່ງໄຮ່ທົ່ງນາໜຸ່ມໂພໄຊ ກໍງາມໄປຢ່າງໜຶ່ງຄັບພີ່ນ້ອງຄັບ. ຂຽວໄປເບິດຄັບ ນີ້ຄືຄວາມອຸດົມສົມບູນຂອງພື້ນນາ. ຖ້າເກີດວ່າໄດ້ນ້ຳໄດ້ທ່າ ໄດ້ປຸ໋ຍ ໄດ້ສິ່ງແວດລ້ອມທີ່ດີ ຢູ່ໃນພາວະເກື້ອກູນເຊິ່ງກັນແລະກັນນະຄັບ. ນີ້ຄືຂອງລຸງໜຸ່ມໂພໄຊນະຄັບ ເພິ່ນລ້ຽງໝູນະຄັບ ຫຼາຍໆໂຕ ເປັນຫຼາຍຮ້ອຍໂຕເນາະນະຄັບ. ປູກພືດຜັກສວນຄົວນະຄັບ ຢ່າງຫຼາກຫຼາຍຄັບພີ່ນ້ອງຄັບ. ຖ່າຍມຸມສູງໃຫ້ພີ່ນ້ອງແຟນລາຍການທີ່ເຄົາລົບຮັກທຸກທ່ານໄດ້ເບິ່ງໄປນຳກັນເນາະນະຄັບ ກ່ຽວກັບພາກການກະເສດນະຄັບ ແຕ່ລະພື້ນທີ່ມີຈຸດເດັ່ນຈຸດດ້ອຍແຕກຕ່າງກັນອອກໄປນະຄັບ. ຄລິບໜ້າພໍ້ກັນໃໝ່ ສຳບາຍດີທຸກທ່ານຄັບ. ຜົມໜຸ່ມໂພໄຊ ທ້າຍທີ່ສຸດນີ້ຄັບ ຂໍກ່າວຄຳວ່າ ຄວາມໂຊກມາກັບຄວາມດີນະຄັບ. ຢູ່ດີມີແຮງທັງຜູ້ຈັດ ແລະກະຜູ້ຟັງ. ທ້າຍທີ່ສຸດນີ້ ຜົມໜຸ່ມໂພໄຊ ຂໍກ່າວຄຳວ່າ ສະຫວັດດີຄັບ.